ເອົ້າ ພີ່ນ້ອງເອີຍ ເຊິ່ງເປີດພາບມາກະເຫັນທາງພໍ່ສົມພອນ ຈັກມາແຕ່ໃສບໍ່ຮູ້ເນາະພີ່ນ້ອງ. ສະບາຍດີ. ມາແຕ່ໃສເກາະ? ມາແຕ່ຄາຍຈີລໍ. ຄາຍຈີລໍ. ໂດຍ. ເອົາ ຄືເຫຼືອມານີ້? ຂາຍບໍ່ໝົດ. ຂາຍບໍ່ເບິດ. ຈັກໂຕອັນນີ້ນະ? 50 ປາຍໂຕ. 50 ປາຍໂຕ. ຈັກພັນຂາຍ? 20 ພັນ. 20 ພັນ. ໂດຍ. 50 ເທົ່າໃດລະອັນນີ້? 50 ປາຍໂຕ ຕໍ່ 20,000 ກີບ. ໂດຍ. ເຈົ້າໄດ້ຂາຍຈັກຖົງຊະ? ສາມຖົງ. ສາມຖົງ. ໃຜໄປຫາຂຸດ? ຂຸດເອງ. ເຈົ້າໄປຂຸດເອງ. ໂດຍ. ໄດ້ເງິນເທົ່າໃດມາເບິ່ງດູຫາ? ອັນນີ້ຍັງ 20 ພັນ ຍັງເຂົາບໍ່ທັນໄດ້ໃຫ້. ເຂົາຕິດໜີ້ອີກ. ໂອ້ ແລ້ວໂຕທີ່ເຫຼືອນີ້ຊິເຮັດໄດ້ບາດນີ້? ເອົາໄວ້. ເອົາໄວ້ຂາຍອີກມື້ອື່ນ. ເມືອກິນຈັ່ງນະ. ສຳລັບຄລິບນີ້ຢາກມາຖາມທາງພໍ່ສົມພອນເນາະ ແມ່ນອີ່ຫຼີບໍ່ທີ່ແບບວ່າ ແມ່ນ້ອງໄກ່ທອງບອກວ່າ ເຈົ້າມີເງິນແລ້ວເຈົ້າເຊື່ອງເງິນໄວ້? ບໍ່. ຮະ? ບໍ່ໄດ້ມີເງິນ. ເພິ່ນວ່າເຈົ້າເຊື່ອງເງິນໄວ້ ເຈົ້າບໍ່ຢາກ ເວລາເພິ່ນປ່ວຍແລ້ວເຈົ້າບໍ່ຢາກດູແລເພິ່ນ ເພິ່ນເວົ້າຫັ້ນນະ. ບໍ່ໄດ້ມີເງິນ ເພິ່ນມີເງິນ. ຮະ? ຂະໜາດວ່າຊິສັກແທງກໍຍັງບໍ່ມີ. ແມ່ນບໍ່? ເພິ່ນວ່າເຈົ້າ ລາວວ່າເຈົ້ານີ້ມີເງິນຢູ່ເຊື່ອງໄວ້ ເຊື່ອງເງິນເຊື່ອງຄຳໄວ້ ແລ້ວກະບາງທີກະເອົາໄວ້ໃຫ້ລູກຊາຍ ລູກຊາຍຢູ່ບ້ານພຸ້ນ ບ້ານຫຍັງ ບ້ານກຸດແຄບໍ ລາວເວົ້າຫັ້ນນະ. ເຂົາບໍ່ໄດ້ໃຫ້ ລູກກໍຂ້ອຍບໍ່ໄດ້ໃຫ້ ເຂົາບໍ່ໄດ້ມີ. ເຈົ້າກໍບໍ່ໄດ້ມີບໍ? ລາວວ່າເຈົ້າມີເງິນຢູ່ກໍເຊື່ອງໄວ້ ບໍ່ຢາກພາລາວໄປຫາໝົງຫາໝໍ. ເອີ ກໍລາວຢາກເວົ້າ. ຫື? ລາວຢາກເວົ້າ. ລາວຢາກເວົ້າ. ຂະໜາດວ່າຄັນເຂົາມີເງິນກໍ ເຂົາຂໍເງິນ 10 ພັນ 20 ພັນກໍລາວບໍ່ໃຫ້. ຂະໜາດວ່າເງິນຄ່າດອງລູກກໍລາວບໍ່ໃຫ້. ຄ່າດອງລູກລາວຫະ? ເຈົ້າຂໍໄປເຮັດຫຍັງ 10 20 ພັນ? ອ້າວ ຂ້ອຍຕິດໜີ້ ຕິດໜີ້ເຂົາ ຂ້ອຍຂໍແດ່ເງິນຫັ້ນ 15 ພັນ. ເອີ ບໍ່ມີ ລາວວ່າ. ເອີ ເຈົ້າກໍເລີຍ ເຈົ້າໄປຂາຍຊິ ເຈົ້າກໍເລີຍເຊື່ອງໄວ້ບໍ? ເຈົ້າກໍເລີຍ ບໍ່ ຂ້ອຍກໍຍັງໄປຊື້ເກືອແປ້ງນົວ ໝາກພິກ. ແມ່ນບໍ່? ບັດລາວເວົ້າເຈົ້າວ່າຄືວ່າບໍ່ໄດ້ຊື້ຫຍັງຫວາຫັ້ນນາ ພວກມັນນີ້. ຊື້ ເມື່ອວານນີ້ກໍຊື້ເກືອສອງຖົງ ແລ້ວກໍແປ້ງນົວ. ມັນບໍ່ມີເງິນ ຄັນວ່າຊິສັກກໍບໍ່ມີ. ລາວວ່າເຈົ້າເຊື່ອງເງິນເຊື່ອງຄຳໄວ້ວ່າ. ເຈົ້າເຊື່ອງອີ່ຫຼີບໍ່? ບໍ່ໄດ້ ເຊື່ອງໄວ້ເດ້. ຂ້ອຍບໍ່ມີອີ່ຫຼີ. ຮະ? ບໍ່ໄດ້ມີອີ່ຫຼີ. ແລ້ວມື້ນັ້ນວ່າລາວຢືມນຳເຈົ້າ 4 ແສນ ແລ້ວເຈົ້າຢາກເອົາຄືນລາວວ່າ ແລ້ວລາວບອກວ່າໄປເວົ້າກັບເຖົ້າແກ່. ອ້າວ ຄັນວ່າເງິນເຮົາຫັ້ນ 10 ພັນກໍລາວຢາກໄດ້ ເງິນລາວ 2-3 ລ້ານກໍລາວເຊື່ອງເອົາໄວ້. ເຮົາຂໍກໍບໍ່ໃຫ້. ຂະໜາດວ່າເຮົາເຈັບວ່າ ເຮົາວ່າບໍ່ມີເງິນ ກໍຍັງລາວບໍ່ເອົາອອກ. ຄັນວ່າລູກຊາຍຂໍຫັ້ນ ໃຊ້ແມ່ເງິນຂໍແດ່ ບໍ່ມີບັດ ລາວກໍເອົາໃຫ້. ເອົາໃຫ້. ລາວຈະຂໍລາວບໍ່ໃຫ້ບໍ? ລາວບໍ່ໃຫ້ຈັກກີບ. ລາວມີເງິນກໍລາວເຊື່ອງເອົາໄວ້ ເອົາໄວ້ໃຫ້ລູກ. ເຈົ້າລາວບໍ່ໃຫ້ຈັກກີບເລີຍ. ສະຫຼຸບແລ້ວເລື່ອງລາວເປັນຈັ່ງໃດແບບນີ້? ສະຫຼຸບໃຜເວົ້າຕົວະ ໃຜເວົ້າຈິງ? ບໍ່ ພໍ່ສົມພອນ. ສະຫຼຸບໃຜເວົ້າຕົວະວ່າຈິງ? ບໍ່ແມ່ນຂ້ອຍຊິໄປຫາຕົວະໃຜ. ຂະໜາດວ່າເຮົາລ້ຽງງົວກໍຍັງວ່າ ບໍ່ແມ່ນຄົນແບບນັ້ນ ຄືຄົນຊິລ້ຽງງົວລ້ຽງຄວາຍ. ຫາກລູກໃນເຮືອນຫັ້ນບໍ່ເຫັນໄປຈັກເທື່ອ ແຕ່ແລ້ງຈົນຮອດພີ້ຍາມນີ້ ບໍ່ເຫັນໄປລ້ຽງງົວ. ມີແຕ່ເຈົ້າໄປລ້ຽງ ຜູ້ດຽວຂ້ອຍນີ້ແຫຼະ. ເອົາແລ້ວ ມີແຕ່ເຈົ້າເຮັດນັ້ນເຮັດນີ້ບໍ? ເອົ້າ ຄັນບໍ່ເຊື່ອກໍຖາມເບິ່ງຄົນໃນບ້ານນີ້. ມັນກໍຊິຕົວະ. ຂະໜາດວ່າເຂົາຊິຊື້ລົດ ກໍເຂົາວ່າ ໄປລູກເອີຍ ເຮົາໄປຊື້ລົດ. ເຂົາບໍ່ໄດ້ເວົ້າວ່າ ເປັນແນວໃດເຮີ້ຍ ລົດນີ້ເຮົາຊິຊື້ບໍ່ ຫຼືແນວໃດ? ເຂົາບໍ່ໄດ້ຖາມເຮົາ. ເຂົາຖາມລູກ. ຄັນວ່າຈະບໍ່ມີອີ່ຫຍັງກະ ໂອ້ຍ ລູກເອີຍ ອີ່ຫຍັງກະບໍ່ມີ. ເອົາລູກຫັ້ນບໍ່ ເປັນພໍ່ເຮືອນ. ຄ້າຍໆລາວບໍ່ສົນນຳເຈົ້າເລີຍ. ຂະໜາດວ່າຄັນວ່າເຮົາແຕ່ງລູກວ່າ ໄປນາລູກເອີຍ ໄປດຳນາ ເຮົາບໍ່ມີເຂົ້າໃດ ຈັກຊິໄປເຮັດອີ່ຫຍັງ ໄປກໍເມື່ອຍ. ເຂົາເວົ້າຊີ້ ກໍທຳມະດາແຫຼະ ກໍເມື່ອຍ ແຕ່ບໍ່ມີ ກໍຕ້ອງເຮົາໄປ. ຄັນເຮົາຊິໄປກໍພັດບໍ່ມີໃຜລ້ຽງງົວ. ປະລິເປາະ. ລາວເປັນຄົນບ້ານໃດ? ບ້ານອາລາ. ບ້ານອາລາ. ລາວເປັນຄົນບໍ່ເຕັມບໍ? ກໍຄົນເຕັມ ກໍຄົນສູງ. ກໍຫຼືເວລາຊິຊື້ຫຍັງກິນຫຍັງ ລາວບໍ່ໄດ້ປຶກສາເຈົ້າເລີຍ. ລາວເວົ້າບໍ? ລາວອັນນັ້ນ ລາວວ່າ ເຈົ້າຊິໜີໄປໃສກໍໜີໂລດ. ລາວໄລ່ເຈົ້າຈັກຄັ້ງແລ້ວຊະ? ໂອ້ ຈັກເທົ່າໃດຄັ້ງແລ້ວ. ລາວໄລ່ຕັ້ງແຕ່ຢູ່ອັນກະທ່ອມ ຢູ່ເຮືອນຮ້າງໆບໍ? ຮອດຄືຢູ່ນີ້ກໍເຂົາໄລ່ ຢູ່ເຮັດອີ່ຫຍັງລາວວ່າ ບໍ່ແມ່ນເຮືອນມູນເຮືອນໝາງລາວວ່າ. ລາວໄລ່ເຈົ້າຫະ? ຕັ້ງແຕ່ເຈົ້າຢູ່ເຮືອນຮ້າງໆກໍໄລ່ຄືກັນບໍ? ເອີ ກໍໄລ່. ລາວວ່າໄປຫາເງິນກໍບໍ່ມີ ຊິບໍ່ມີອີກເທົ່າໃດ ຄັນວ່າມີຫັ້ນກໍຊື້ ຊື້ອັນນັ້ນຊື້ນີ້ແລ້ວກໍລະໝົດ. ມາແຕ່ໄທຫັ້ນກໍເງິນ 2000 ຫັ້ນກໍຊື້ໄມ້. ໃຜມາແຕ່ໄທ? ຂ້ອຍນັ້ນແຫຼະ. ເຈົ້າໄປໄທພຸ້ນບໍ? ໄປເຮັດງານບໍ? ໄປເຮັດງານສວນ. ມາແຕ່ໄທເຫຼືອເງິນ 2000. ເງິນ 9000 ມາແຕ່ພຸ້ນ ມັນເຫຼືອຮອດເຮືອນຍັງ 2000. ໄປກັບໃຜນະ? ໄປຜູ້ດຽວນະ? ໄປກັບໝູ່. ເອີ ມາແຕ່ໄທບໍ່ ຈັ່ງໄດ້ເອົາກັບລາວນີ້? ເອົາແລ້ວ. ເອົາແລ້ວ ແລ້ວກໍໄປໄທ. ເນາະ. ແຕ່ພໍດີໄປ 2 ເດືອນ 3 ເດືອນ ພໍດີເປັນບາດ. ໃຜເປັນບາດ? ມັນແພ້ຢາ. ຮະ? ກໍນັ້ນແຫຼະ. ໂອ້ ຈະເປັນບ້າ. ມັນ ໂອ້ ເປັນບາດ ເປັນແຜ ແຜໃນມື. ແຜທົ່ວໝົດອັນນີ້. ຕາມຕີນນີ້. ກໍເລີຍມາ ເຫຼືອເງິນ 2000 ກໍພໍດີຊື້ໄມ້ ໄມ້ເຄື່ອງເຮືອນໃນຕອນນັ້ນນະບໍ? ໂດຍ. ອໍ ຊື້ໂຮມໄວ້ແລ້ວ. ຈັ່ງໃດກໍອົດທົນນຳກັນຫັ້ນແຫຼະເດີ. ລາວກໍບອກວ່າເຈົ້າເຊື່ອງເງິນເຊື່ອງຄຳ ຈະໃຫ້ມີຫຍັງກໍປັບຄວາມເຂົ້າໃຈກັນ. ຢູ່ນຳກັນຫັ້ນແຫຼະ ໄດ້ຊະເນາະ ກະເທີນສ້າງຄອບຄົວນຳກັນເລີຍ ຊິວ່າແນວໃດຊະ? ມັນບໍ່ແມ່ນວ່າອັນນັ້ນ ເຮົາຢູ່ທຳມະດາ ເຮົາຢູ່ໃຜຢູ່ມັນ ຫາກກະເວລາມັນຢາກເວົ້າຫັ້ນ ມັນເວົ້າໄປທົ່ວທີບ. ຂະໜາດວ່າເຮົາເອີ້ນວ່າ ເອົາຫັ້ນ ເອົາໃຫ້ແດ່ ຂ້ອຍນີ້ ມັນຢູ່ເຊີຍ. ຄັນວ່າເຮົາຮ້ອງແຮງ ມັນວ່າ ແມ່ນຫຍັງ ຄືວ່າຮ້າຍແທ້? ຢູ່ໃກ້ກັນກໍຫາວ່າຈັບໃຫ້ແດ່ ຫາກເວົ້າພື້ນໄປລອຍໆນະ. ແລ້ວພັດເຮົາເວົ້າແຮງ ວ່າເຮົາຮ້າຍ. ຂ້ອຍຢ້ານລາວເປັນຄົນແບບນັ້ນບໍ່ຈັກ ແມ່ນ້ອງໄກ່ທອງລາວອັນນັ້ນ ບາງທີເຮົາເວົ້າລາວກໍບໍ່ຢາກໄດ້ຍິນ ບາງທີ. ກໍເລີຍມາຖາມເບິ່ງ ຖາມເບິ່ງເຈົ້າຫັ້ນແຫຼະ ເຫັນລາວເວົ້າວ່າເຈົ້າເຊື່ອງເງິນເຊື່ອງຄຳເນາະ. ຂ້ອຍບໍ່ໄດ້ມີເງິນ ເງິນນຳແສນສອງແສນ ຂ້ອຍກໍໝົດ ຊື້ນັ້ນຊື້ນີ້ລະ. ອັນນີ້ຫັ້ນເຈົ້າໄປຂຸດເອງບໍ່? ນີ້ກໍຂຸດເອງ ແລ້ວກໍຈິລໍນາງໄກ່ທອງແດ່ ແລ້ວກໍແມ່ເພິ່ນແດ່. ໄດ້ສາມຖົງບໍ່ມື້ນີ້? ສີ່ຖົງ. ສີ່ຖົງ ເຫຼືອຖົງໜຶ່ງ ຂາຍໄດ້ສາມ ສະຫຼຸບໄດ້ເງິນແຕ່ 60 ພັນເນາະ. ເນາະ. ແຕ່ວ່າເຂົາຕິດໜີ້ສອງຖົງພຸ້ນນະ. ຫຼືວ່າໄດ້ເງິນແຕ່ 20 ພັນບໍ່? ໄດ້ເຖິງເທົ່ານີ້ແຫຼະ ເຂົາເອົາໃຫ້ໃນຕະຫຼາດນະ. ນີ້ກໍໃນເຮືອນຫຼັງນັ້ນ ພີ່ນ້ອງເອງ ແລ້ວກໍບ່ອນໂຮງສີນີ້. ໂອ້ ຍຸງກິນ ສະເພາະຈັ່ງຄັນ. ຍຸງຫຼາຍ ຍຸງຫຼາຍ. ໄປ ພໍ່ສົມພອນ ຂ້ອຍກໍຊິຕາມເມືອເຮືອນເຈົ້າພຸ້ນແຫຼະ ໄປ. ຂ້ອຍກໍຍັງຢູ່ແວະໃນໂຮງສີ ເສື້ອໃນໂຮງສີ ແມ່ນບໍ່? ເອົາຂີ້ແກບກ່ອນ ເອົາຂີ້ແກບແລ້ວ ໃນໂຮງສີນັ້ນແຫຼະ. ເອົາ ໂອເຄຊະ ເອົາ ພີ່ນ້ອງເອີຍ ໃຫ້ເພິ່ນກັບເມືອເຮືອນເພິ່ນກ່ອນ. ຫຼັງຈາກເພິ່ນມາແຕ່ຂາຍຈະລໍເນາະພີ່ນ້ອງ ເພິ່ນກະຊິລົງໄປອາບນ້ຳຢູ່ເຊວ່າຊັ້ນຊະ. ແຕ່ວ່ານ້ຳສ້າງອັນນີ້ກະມີ ແຕ່ເພິ່ນວ່າເພິ່ນບໍ່ຢາກອິ້ວຫັ້ນນະພີ່ນ້ອງ ເພິ່ນວ່າຊິລົງໄປອາບຢູ່ເຊ ເຊິ່ງບໍ່ໄດ້ໄກປານໃດເດ້ເຊເນາະ. ບໍ່ ບໍ່ມີປີງບໍ່ເຊ? ຍາມນີ້ມັນບໍ່ມີ. ແມ່ນບໍ່? ໂຕນຖ້ວມແລ້ວເນາະ. ເນາະ ນີ້ແຫຼະນະພີ່ນ້ອງ ເຊິ່ງທາງພໍ່ສົມພອນເພິ່ນກຳລັງຕຽມຈະໄປອາບນ້ຳອາບໃນວ່າຊັ້ນຊະ. ໄດ້ຫຍັງກິນແລງມື້ນີ້? ເຂົາເຮັດກິນໜໍ່ໄມ້. ໜໍ່ໄມ້ ເຮັດໃຫ້ໄດ້ກິນແລ້ວນະ? ເຂົາຍັງບໍ່ທັນໄດ້ ຫາກະແລ້ວຈັກ ແລ້ວຈັກຊິແກງບໍ່? ສ່ວນຫຼາຍເຂດທີ່ນີ້ນະເນາະພີ່ນ້ອງ ສ່ວນຫຼາຍເພິ່ນຈະກິນແກງໜໍ່ໄມ້ກາງຄືນນະ. ກາງຄືນກາງເວັນກໍກິນ ກິນ. ແຕ່ວ່າເຂດແຖວບ້ານບໍ່ພອນ ຫຼືວ່າຄອບຄົວເຮືອນບໍ່ພອນນີ້ ເພິ່ນຈະບໍ່ກິນໃນແກງໜໍ່ໄມ້ຕອນແລງ ສ່ວນຫຼາຍຈະກິນຕອນທ່ຽງ ຕອນທ່ຽງ ຕອນເຊົ້າເພິ່ນກໍບໍ່ມັກກິນອີກໄດ໋ ຈະກິນຕອນທ່ຽງ ບໍ່ວ່າຈະເປັນແກງ ຫຼືວ່າຊຸບ ຖ້າເປັນຕົ້ມນະກິນຕອນແລງ ຕົ້ມ ສ່ວນຫຼາຍຕົ້ມນະເພິ່ນມັກກິນຕອນແລງ ແລ້ວກະອີ່ຫຍັງ ໝໍ້ກໍມັກກິນຕອນແລງ ແຄ່ນັ້ນເອງ. ແຕ່ຢູ່ພີ້ກາງຕອນແລງກໍກິນແກງໜໍ່ໄມ້. ບໍ່ພອນເຫັນເຂົາເຈົ້າ ບໍ່ພອນເຫັນເຂົາເຈົ້າວ່າກິນແກງໜໍ່ໄມ້ຕອນແລງ ບໍ່ພອນກໍຕົກໃຈນະ ຮະ ວ່າ ເອົ້າ ຢູ່ບ້ານຂ້ອຍບໍ່ເຄີຍກິນເດ້ຕອນແລງແກງໜໍ່ໄມ້ ສ່ວນຫຼາຍເພິ່ນກິນແຕ່ຕອນທ່ຽງ. ຄັນວ່າໜໍ່ໄມ້ສຸບ ສຸບຫັ້ນໄຄເນາະ ຕອນທ່ຽງນະເພິ່ນກິນນະພີ່ນ້ອງ. ເປັນແຕ່ບາງເຂດ ບໍ່ພອນມາຢູ່ພີ້ 1 ປີກວ່າໆ ກໍຕົກໃຈເຫັນຊຸມເພິ່ນກິນແກງໜໍ່ໄມ້ຕອນແລງ. ໄປເບິ່ງທາງພຸ້ນດູ. ຕອນນີ້ທາງແມ່ໄກ່ທອງລາວເກັບຍອດໝາກບວບເນາະພີ່ນ້ອງ ເຊິ່ງກໍພອນກໍວ່າເອົາໄປໜຶ້ງກິນແລ້ວກໍຈ້ຳແຈ່ວບໍ່? ຄືວ່າໄດ້ຍິນຂ່າວດີບໍ່? ຄືວ່າທາງບ່າວຫຼ້າຊິຊື້ເຂົ້າມາໃຫ້ຊັ້ນບໍ່? ໂດຍ ໂດຍ. ກະສອບໜຶ່ງບໍ່? ໂດຍ. ດີໃຈນຳເພິ່ນນະພີ່ນ້ອງ ກະສອບໜຶ່ງ ເຂົ້າເພິ່ນກໍເບິດພໍດີບໍ່ຫະ? ໂດຍ ໂດຍ ພໍດີ ໄດ້ກະສອບໜຶ່ງພີ່ນ້ອງເອີຍ. ທາງ ຜູ້ໃຈດີທາງຊ່ອງບ່າວຫຼ້າເພິ່ນ. ໝາກເຜັດເກັບໄປຂາຍເບິດແລ້ວບໍ່? ບໍ່ ໄກ່ກິນ. ໂອ້ ເສຍດາຍເດ້ ມາມື້ນັ້ນເຫັນ ເກັບເອົາ ບ່າວພອນເກັບເອົາ ມັນຍັງອ່ອນ ມັນຍັງບໍ່ເຜັດ. ອັນນີ້ເຜັດແລ້ວບໍ່? ຈັກແຫຼະ ຈັກເຜັດຈັກບໍ່. ໄກ່ກິນ ເສຍດາຍເນາະ. ໂດຍ ໂດຍ. ເຊິ່ງບ່າວພອນນະມັກແກ່ໆ ແລ້ວກະເຜັດໆ. ໝາກມັນບໍ່ເຫັນ. ອັນນີ້ນະເປັນດິນພີ່ນ້ອງທຳມະດາ ມາຮອດພີ້ພີ່ນ້ອງເອີຍ ດິນເພິ່ນ 100 ກວ່າແມັດ 110 120 ກັບພາກນີ້ໄປກໍເປັນກະທ່ອມຂອງບ່າວພອນ ບໍ່ໄດ້ໄກເລີຍພີ່ນ້ອງ ບັງປ່າຕິ້ວຊື່ໆໄດ໋ນີ້ນະ ປະມານ 110 120 ແມັດ ກະເປັນກະທ່ອມບ່າວພອນເນາະ. ບໍ່ເຫັນໝາກມັນ. ອັນນີ້ນະໜ້າຈະເປັນທາງອ້າຍບ່າວຫຼ້າເນາະ ໂຊນນີ້ເນາະ. ໂດຍ ໂດຍ. ທາງບ່າວຫຼ້ານະໂຊນນັ້ນເນາະພີ່ນ້ອງ. ອັນນີ້ເປັນທາງດິນອ້າຍລາວ ອ້າຍລາວຢູ່ແກ້ງກອກນະ ອາດຈະແບ່ງຄົນໆລະແບບຊີ້. ໂດຍ ໂດຍ ແມ່ນແຫຼະ. ໃຜຕຳຫຍັງແມ່ໄກ່ທອງຫັ້ນນະ? ຈັກເດ້ ເຂົາຕຳໝາກພິກ. ໃຜຕຳ? ອານາງ. ອານາງບໍ? ໂດຍ ໂດຍ ໂດຍ. ປາໂຕ ມື້ນີ້ທ້ອງຟ້າແບບແຈ່ມໃສດີພີ່ນ້ອງເອີຍ ຕາເວັນໃກ້ຈະຕົກດິນແລ້ວ. ຕອນທີ່ບ່າວພອນຖ່າຍທຳໃນຂະນະນີ້ນະ 5 ໂມງເຄິ່ງ 5 ໂມງເຄິ່ງ. ເບິ່ງແດ່ ປາໂຕ ເຫັນທ້ອງຟ້າແລ້ວສົດໃສດີເນາະພີ່ນ້ອງ. ຊຶ່ງບ່າວພອນກໍຢູ່ເຂດແຖວນີ້ກໍ ໃຊ່ ຄ່ອນຂ້າງຈະງ່ວມເຫງົາພີ່ນ້ອງເອີຍ ເພາະວ່າຢາກເຂົ້າໃນເມືອງແດ່ ເພາະວ່າຢູ່ເຫິງເກີນແລ້ວ ຢູ່ໃນປ່າໃນດົງນີ້. ຢາກເຂົ້າໄປປ່ຽນບັນຍາກາດໃນເມືອງແດ່ຈັກບາດໜຶ່ງ ແຕ່ກໍບໍ່ມີໂອກາດ. ຊຶ່ງກໍຢູ່ໃນປ່າໃນດົງຫຼາຍເກີນໄປ ກໍເຮັດໃຫ້ບໍ່ມີຊີວິດຊີວາ ທາງບ່າວພອນກໍໄດ້ ຢາກໄປທ່ຽວໃນເມືອງແດ່ ແຕ່ກໍບໍ່ມີໂອກາດໄປເນາະ. ໃຊ່ແມ່ນວ່າໄກ່ກິນຈົນໝົດ. ໂອ້ຍ ເສຍດາຍເດ້ເນາະ. ໂດຍ ໂດຍ ໂດຍ. ຕະກີ້ດົກແທ້ໆ. ເສຍດາຍໄກ່ເບິດກິນ. ເຊິ່ງແມ່ນ້ອມກໍມີຂ່າວດີເນາະ ຂ່າວດີກໍຄືໄດ້ເຂົ້າກະສອບໜຶ່ງເນາະແມ່ນ້ອມເນາະ. ໂດຍ ໂດຍ. ດີໃຈນຳຫຼາຍໆ. ມື້ໃດເພິ່ນເອົາມາໃຫ້? ເມື່ອວານນີ້. ຮະ? ເມື່ອວານນີ້ລະ. ເມື່ອວານນີ້ບໍ່ເພິ່ນເອົາມາໃຫ້ນະ? ໂດຍ ໂດຍ. ຂ້ອຍຄິດວ່າມື້ນີ້. ບໍ່ ມື້ກີ້ນີ້ລະ. ໂອ້ ມື້ກີ້ນີ້. ໂດຍ ໂດຍ ໂດຍ. ລືມໄປແລ້ວ. ອ່ະ ເຫັນທາງອານາງຕຳໄປຊັ້ງເດ້ ເປິ່ງໆໆຢູ່. ກະດູກຫຍັງອັນນັ້ນນະ? ກະດູກງົວບໍ່? ກິນ. ກະດູກຄວາຍ. ຄວາຍຕາຍບໍ່? ຄວາຍຕາຍ. ຄວາຍຕາຍແລ້ວເອົາມາກິນ. ໂດຍ ໂດຍ. ໝູເພິ່ນກໍໄດ້ ມານແຫຼະພີ່ນ້ອງເອີຍ. ເອົາ ພີ່ນ້ອງເອີຍ ສຳລັບຄລິບນີ້ ບ່າວພອນກໍຊິໄດ້ຂໍໂຕຈົບຄລິບພຽງສ່ຳນີ້ກ່ອນເນາະ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະພີ່ນ້ອງ ກໍໄດ້ມາສອບຖາມທາງພໍ່ສົມພອນເນາະ. ເອົາ ພີ່ນ້ອງເອີຍ ຫຼັງຈາກທີ່ແວະເຮືອນເພິ່ນລະເລັກລະນ້ອຍເນາະ ກໍຊິໄດ້ຕາມໄປເບິ່ງເພິ່ນອາບນ້ຳພີ່ນ້ອງ. ເດ້ ທາງພໍ່ສົມພອນກັບນ້ອງໄກ່ທອງ. ລົດບ່າວພອນກໍຈັກເປັນໄປຫຍັງພີ່ນ້ອງເອີຍ. ລົດໃໝ່ໆນີ້ກໍມີອາການເປັນໄປທົ່ວທີບນະ ໄປແປງກໍບໍ່ເຊົາ ເຂົາເຈົ້າໄປລົບໂຄດນັ້ນນີ້ກໍເປັນຄືເກົ່າ. ໄຂເບິ່ງຫົວທຽນກໍເປັນຄືເກົ່າ ຢ້ານຫົວສີດເດີ ເພາະນ້ຳມັນແຖວນີ້ບໍ່ຄ່ອຍສະອາດ ນ້ຳມັນມີແຕ່ຂີ້ຝຸ່ນ ແລ່ນກໍບໍ່ຢາກມ່ວນ ຢາກດັດ ຕິດໆຂັດໆ ຕຶດໆໆຢູ່. ເດ້ ເຮືອນລາວຢູ່ບົນຫັ້ນ ປະມານ 110 ແມັດ 120 ພີ່ນ້ອງ ຮອດກະທ່ອມບ່າວພອນ 120 ແມັດ. ນີ້ເດ້ ຮອດແລ້ວເດ້ ນີ້ແຫຼະ. ໄປອາບຢູ່ຄົວຈົມບໍ່? ໂດຍ. ຄິດວ່າໄປອາບຢູ່ເຊໂຕນັ້ນບໍ່ເນາະ? ອົາຕະປູມາຕອກແດ່ ນີ້ໆ ມັນຫຼຸດນີ້. ຕອນນີ້ກະມາຮອດບ່ອນແວ່ເຂົ້າກະທ່ອມແລ້ວເນາະພີ່ນ້ອງ. ນີ້ແຫຼະ ມື້ນີ້ກະບັນຍາກາດແຈ່ມໃສດີ ທ້ອງຟ້າແດດຄັກ. ຊຶ່ງບ່າວພອນກະຢາກເຂົ້າໃນເມືອງແດ່ເນາະພີ່ນ້ອງ ເພາະວ່າຢູ່ແຕ່ໃນປ່າໃນດົງເຫິງແຫຼະ ມັນຫຼຸດນີ້. ຮ້ອງໄຫ້ຈາກສັນລະບາຍຫົວ ອອກຈາກຫົວໃຈ ແມ້ເລີ່ມໃໝ່ຍັງ ເອົາອີກຕົວໜ້າ ເອົາ ມັນຫຼຸດ ຈຳລິບພຸ້ນແຫຼະ ຫຼາຍກັນຍັງ ກັນເຂົ້າແທ່ງບໍ່ ແທ່ງໄມ່ເຂົ້າເຫຼີ ຈຳລິບ ໂອ້ຍ ເອົາຫຼາຍນະ ແມ້ເລີ່ມໃໝ່ຍັງໄມ່ສາຍ ໄປ ຕົວນັ້ນນະ ໃຊ່ວ່າອ້າຍແທ່ງບໍ່ເຂົ້າ ລິບເລີຍ ຍັງຈວກເນາະ ຖືດີມາ ປິດຫັ້ນແດ່ເດີ ປິດຫັ້ນແດ່. ໂອ້ຍ ພີ່ນ້ອງເອີຍ ມາຮອດກະທ່ອມແລ້ວ ກະໄດ້ຍອດໝາກບວບ ແລ້ວກະຊື້ຈະລໍນຳແມ່ຄຳຕາເນາະ ຊຶ່ງບ່າວພອນກະບໍ່ໄດ້ຖ່າຍຄລິບ 30,000 ກີບ ພີ່ນ້ອງເອີຍ ແລ້ວກະຊິອຸ່ນເຂົ້າ ແລ້ວກະຊິອັນນ່າ ໜຶ້ງເຂົ້າກ່ອນ. ສະຫວັດດີອ້າຍ. ສະຫວັດດີ ສະຫວັດດີ FC ຫຼາຍໆ ພາກສ່ວນພີ່ນ້ອງເນາະ. ໄປທາງໃດ? ຂ້າພະເຈົ້າກໍໄດ້ມາມ່ວນມາຊື່ນມາຫຼິ້ນ ໄດ້ເສຍສະຫຼະເວລາສຳລັບ FC ຫຼາຍໆທ່ານນະຄັບພີ່ນ້ອງ ໃຫ້ມີການຮັບຊົມເປັນກຳລັງໃຈໃຫ້ກັນແລະກັນໃນຊ່ອງສະຕູດິໂອບ່າວພອນ FC ນະຄັບ ກໍຄືທາງອ້າຍນຸນີ້ແຫຼະເນາະພີ່ນ້ອງ ຜູ້ທີ່ມາເຮັດອັນ ສຳລັບ ກະທ່ອມນີ້ເນາະ. ຂ້າພະເຈົ້າກໍໄດ້ມາຊ່ວຍເຫຼືອ ມີນ້ຳໃຈຕໍ່ກັນແລະກັນ ເພິ່ນຫາເພິ່ນນີ້ແຫຼະເນາະພີ່ນ້ອງ. ເຈົ້າ.